መርሐባ ብኩም። እት ቀበት ዐድ ወእት ካርጅ ለህሌኩም ሓይሳም መተቅብለትና፣ ለእግል ዮም ዱሉይ ለህለ አክባር አዜ እግል ልትቀደምቱ። ከሰልፍ ክሉ አርእስ አክባር። በዐል ሰልጠት ዕጨይ ወሐይዋናት አቅሊም ግብለት ዲብ ሰነት 2023 ክምሰል ተዐወተ ሸርሐ። ስካን እዳረት ደዋይሕ ቡሹካ እግል ሕፍዘት ማይ ወትርበት ኬዋ ወዱ ህለው። እት ምዴርየት ሰነይ ለሀላ መክተብ ክልኩል ብቅል ወሐይዋናት መራቀበት ወዴ ሀላ። ትርክ፣ ሩማንያ ወቡልጋርያ ማየን እግል ለዕቀባ ክምሰል ሸቅያ አተፈቀያ። ጅምሁርየት ቻይና ሮኬት ክምሰል ፌተተት አትአመረት። ዲብ ሞስኮ እበ አተላለ ቅርሲስ ወራታት መላይን አንፋር መታክል ሳደፈዩ። ከገድም ሓይሳም መተቅብለትና ምን አርእስ አክባር እት ተፋሲል አክባር። በዐል ሰልጠት ዕጨይ ወሐይዋናት አቅሊም ግብለት ዲብ ሰነት 2023 ምነ አዳለዩ ዝያድ 2.5 ሚልዮን ሸትል ዕጨይ 89 ምእታይት ክምሰል ትሸተለ፣ ምነ ትሸተለ ለ77 ምእታይት ክምሰል በቅለ፣ ወኪል በዐል ሰልጠት ዕጨይ ወሐይዋናት ከደን አሰይድ ገብረሚካኤል በርሄ ሸርሐ። እግል ኤሪነ እተ ሀበየ ሐብሬ፣ አሰይድ ገብረሚካኤል፣ ዲብለ ትፈናተ ድዋራት ናይለ አቅሊም እተ ሀለ 10 መርከዝ ሸትል፣ ምነ አዳለ 37 ጅንስ ሸትል፣ ለ68 ምእታይት ቀላሚጦስ፣ 22 ምእታይት ዕጨይ አስል፣ 100 ምእታይት ህዬ ዕጨይ ጀዲድ ክምሰልቱ አትአመረ። እታ ኬዋ ሸትል፣ አፍራድ፣ መአሰሳት፣ መዳርስ፣ አካናት ዕባደት፣ ፊራሮ ዐማር፣ ደራሳ፣ ልጃን ዕጨይ፣ ቅዋት ድፋዕ ዶር ዐቢ ክምሰል ቀደመው አብርሀ። እምበል እሊ፣ ዲብ መዳንን 15 ኤተረት አክረት ወ170 ምትር መክዓብ አሸረዐት ክምሰል ሸቀ ሐበረ። እሊ ክእነ ዲብ እንቱ፣ ሐድ 60 ምእታይት ምን መዳርስ አቅሊም ግብለት ዲብ በራምጃት አንድየት ገማል ክምሰል ሸቅያ ለሐበረ አሰይድ ገብረሚካኤል፣ 232 ናዲ እንደ ተአሰሰው፣ ምን ሰነት 2019 እስክ ሰነት 2023 ዝያድ 113 አልፍ ዕጨት ክምሰል ሸተለየ ወዲብ ሓለት ሰኔት ክምሰል ሀለየ አፍሀመ። እግል ክርዓት ከራብ ዕጨይ ምስዳራት ልንሰሰእ ክም ሀለ እንደ ሐበረ፣ ምን ቃኑን ባረ ለልዳለ ፈሓም ወዕጨይ እብ መጽዕን ዲብ መዳይን እግል ለአቱ ለጀረበው 775 ነፈር ናይ ማል ቀራመት ክምሰል ደፍዐው አትአመረ። ዲብ አቅሊም ግብለት 12186 ሄክታር ሳብት፣ 60493 ሄክታር ናይ ዶሉ ሕዛዕ ክም ሀላ ወሳይቅ በዐል ሰልጠት ዕጨይ ወሐይዋናት ከደን ለአፍህም። እት ምዴርየት ቡሹካ፣ በለት እት ምዴርየት ሻምበቆ ስካን እዳረት ደዋይሕ ቡሹካ፣ እግል ሕፍዘት ማይ ወትርበት ወዳፍዖት መትሸርሻር ትርበት ዲብ አጥፍሖት አርድ ሐርስ ለረከዘ ኬዋ ወዱ ህለው። ለበርናምጅ እብ መጃምዕ እንደ ትነዘመው፣ ዲብ ሳምን ክልኤ ዶል ሰርግሉ ክም ህለው ለሐበረ መስኡል እዳረት ደዋይሕ ቡሹካ፣ አሰይድ ዘወንጌል ብርሃኔ፣ መሻክል መትሸርሻር ትርበት ዲብ እተይ ሐርስ ደረር እግል ለአንቅስ ለአመመት ክምሰልተ ሸርሐ። ሙሽተርከት እብ ጀህቶም፣ ድዋሮም እብ መትሸርሻር ትርበት ለትደመዐ ሰበት ቱ፣ ለገብእ ለወራታት አህምየቱ ዐባይ ክምሰልተ እንደ ሐበረው፣ እግል ሰርግሉ ክምሰል ከድሞ ህይ አከደው። እተ መጽእ ወክድ ሽቅየት ኬለብ፣ መቅበረት ሸዋዳ፣ ባስከት ማይ ወብዕድ ለብቱ ወራታት፣ እግል ሰርግሎ በርናምጅ ክምሰል ሀለ ወናይ ማሽነሪ ሰዳየት ክምሰል ተትሐዝዮም፣ መስኡል እዳረት ደዋይሕ ቡሹካ አሰይድ ዘወንጌል ብርሃኔ አፍሀመ። እት ምዴርየት ሰነይ ለሀለ መክተብ ክልኩል ብቅል ወሐይዋናት ምስል ናይ ሽቅል ሰብ ሽርከቱ እንደ ተዓወነ፣ ዲብ ሐን ነብረ አዳም ወንዋይ መራቀበት ወዴ ሀላ። መስኡል ለመክተብ አሰይድ ዘርእሰናይ ጸጋይ እተ ሀበየ ሐብሬ፣ አከዶት በቃዐት ወደሐን ኪማያት ሐርስ፣ መራቀበት ባልዒን ወሕማማት፣ አድመኖት አተላላይ መትነፋዕ ርዝቅ ጠቢዐት፣ አከዶት በቃዐት ናይ ዐድ ወተረብ እተይ ሐርስ ወመራቀበት ለሰንዐ መአሰሳት ነብረ አዳም ወሐይዋናት፣ ምን አግደ ወራታት ናይለ መክተብ ክምሰልቱ ወለለትሐዜ አላት መቅደረት አዳም እንደ ጦረ ከድም ክምሰል ሀለ ሸርሐ። ዲብ ሐድ ነብረ በለት ዲብ ናብረ አዳም ወሐይዋናት፣ ዲብ መራቀበት ርዝቅ ንዋይ፣ ርዝቅ ብቅል ወበቃዐት ዘርእ፣ ርዝቅ ጠቢዐት ወመጋብሀት አንበጣ ባዶብ ለትሰርገለ ወራታት እንደ ሸርሐ፣ መዓወነት ሰብ ሽርከት ወሐረስቶት ወራታት መራቀበት ሰኒ ክምሰል ሰርገለው አፍሀማ። ምነ ሐልፈየ ሐምስ ሰነት ለወደው ወራታት መራቀበት እበ ከስስ ዲበ ሀበዩ ሸርሕ አሰይድ ዘርእሰናይ፣ 6200 ብቅል ሸትል፣ ሐድ 2000 ኩንታል ፍገሪት ብቅል ወዝያድ 36000 ናሽፍ ወፌሻይ ደዋ ነባት ዲብ ሐይዋናት ወፍገሪቱ ህዬ፣ ሐድ 175000 ቤጭ፣ 140 ስጋ ደወሪ፣ 1760 ኪሎ መዓር ወፈርማጆ፣ 4612 ኩንታል ዐለፍ ንዋይ፣ ሐድ 3800 ናሽፍ ወጥሉል ደዋ ሐይዋናት ክምሰል ትከልከለ፣ እብ ዓመት ዝያድ 14 ሚልዮን ናቅፋ ለልትዋገም ዐፍሽ ሐን መራቀበት ክምሰል አተ አፍሀመ። እት ደንጎበ፣ ሐን መራቀበት ለአተ ናይ ክልኩል እተ እብ ሰበብ መቅደረት እበ ገብእ ፍሑሳት በቃዓት ደረጀቱ ለዐቅበ ዲብ መዓል ልውዕል እት ህለ፣ በቃዓቱ ለትደህረት እብ ደማነት ለበ ገበይ ክምሰል ሸነከት ተትአመረ። እተ መክተብ በዐል መቅደረት መራቀበት በቃዓት ቀማማት ሐርስ አሰይድ ተክለ ኪዳኔ እብ ጀህቱ፣ ድድ ባልዒን እብ ዋጅብ ዲብ መዓል ሐቆ ኢወዕለ፣ ምን መንፈዐቱ መደረቱ ክምሰል ተዐበ እንደ ሐበረ፣ ሐረስቶት ሻፍግ ወእተይ ሰኒ እግል ልርከቦ እንደ ቤለው፣ ለልትነፍዖ እቡ ከሚካላት እት ድዋር ደማር ሰብብ ክምሰል ሀለ እንደ አፍሀመ፣ ዲብ አግቡይ ጽብጠት ጠቢዐት ለተንከበ ድድ ባልዒን እግል ልትነፍዖ ወድድ ባልዒን ናይ ደንጎበ ሕርያን እግል ልግበእ አትፋቀደ። በዐል መቅደረት መራቀበት በቃዐት ስጋ አሰይድ አማን የማነ ህዬ፣ ለውሕደት ቀደም ወግረ መትሐራድ ንዋይ ለትገብእ መራቀበት በቃዐት ክምሰል ታቤዕ እንደ ሐበረ፣ ዲብ ስጋ አሻይር እኩይ ሐቆ ትረአ፣ ናይ ሸኖከት ምስዳር ክምሰል ትትነሰእ እንደ አፍሀመ፣ ነቀስ ነዳፈት ወናይ መዋሰላት መሕገዝ ዲብ ሽቅል ተእሲር ወደ ሰበት ሀለ፣ እዳረትለ ምዴርየት ሕስር እግል ተሀቡ ክምሰል ወጅብ ሸርሐ። ሐረስቶት ወሰብ ሀይበት ሽቅል መአሰሳት ዲብ ሀበው ሐብሬ፣ አህምየት መራቀበት ክልኩል ዲብ ሽቅሎም ሴድያይ ክምሰልቱ እንደ ሸርሐው፣ ምስለ መክተብ እበ ትገብእ መዓወነት ደሐን ነብረ እግል ትትአከድ እበ ትወቀለ ክምሰል ከድሞ ህዬ አከደው። እት እዳረት ደዋይሕ ራባዕ ለዓል ምዴርየት አዶብሐ መትነፋዕ ክዳማት እጅትማዕየት እግል ልትአከድ እበ ገብእ ለህለ ጅህድ፣ ዲብ መጃል ተዕሊም ማይ ለትትሐመድ ፍገሪት ትሰጀል ክምሰል ህሌት ሸርሐ። መስኡል እዳረት ደዋይሕ አሰይድ አድም ኢብራሂም እግል ኤሪና እተ ሀበየ ሐብሬ፣ ዲብ ደገጊት ምድጋግ ወጋድም ገርሰ ክልኤ መድረሰት መአንብታይት ክም ህለያ፣ መሻረከት ደረሰ ህዬ ዲብ ዘይድ መጽእ ክምሰል ህሌት እንደ ሐበረ፣ ዲብ ምግባይት ወካልኣይት ደረጀት ለልትዐደው ደረሰ፣ ዲብ እዳረት ደዋይሕ ድሪት ወመዲነት ነቅፈ እተ ዲብ ገይሶ ክምሰል ደርሶ አብርሀ። ዲብ ምድጋግ እግል ልትበኔ ለእንበተ ከዛን፣ ዲብ አድመኖት ማይ ናይለ ባካት ዶር እግል ልቀድም መስኢት ክምሰል ገብእ ለሐበረ አሰይድ አድም፣ ዲብ ጋድም ገርሰ ክዳማት ማይ ሽብህ ክምሰል ህለ አፍሀመ። ክዳማት ዓፍየት እበ ከስስ ህዬ፣ እብ ፍንቲት ዲብ መድጋግ ወጋድም ገርሰ መሕገዝ ሰበት ህለ፣ ሐማይም እስክ ናቅፋ አው እዳረት ደዋይሕ ድሪት ክምሰል ገይሶ እንደ አፍሀመ፣ ሕስር እግል ልትሀየቡ ትፋነ። ደገጊት ወራባዕ ለዓል ለትከምክም እዳረት ደዋይሕ ራባዕ ለዓል 300 ስካን ብእተ። ሐይሳም ሙተቅብለትነ፣ እስክ እለ ለትቀደመ አክባር ቀበት ዐድ ቱ ለዐለ፣ አዜ ለእቱ ንትዐዴ አክባር ካርጅ ቱ። ትርክ ሩማንያ ወቡልጋርያ ማየን እት በሐር ጸላም እግል ልዕቀባ፣ ዲበ እስትራቴጅያይ ማይ ሽጉር ለህለ ምን ለዐል ማይ ለፈግር አልቃም እግል ልሸንካ ክምሰል ሸቅያ አተፈገየ። እሊ ውዛራእ ድፋዕ ሰለስ ለደውለት ዲብ ዮም 11 ጃንዋሪ ዲብ እስታንቡል ትርክ ለወደው ህድግ ለትባጽሐት እትፋቅየት ሱላስየት ሐቆ ሐርብ ዩክሬን እባ በሐር እንደ ትነፈዕካ እግል ልግበእ ለቀድር ህጁማት እግል ልክርዓ ወለትሸገረ አልቃም እግል ልንደፍ ለአመመት ክምሰልተ ተሐበረ። እለን ዲብ በሐር ጸላም ሐዞት ለበን ድወል ለቀድየት እብ ከስስ ምስል ዩክሬን ወሕልፍ ቅብለት አትላንቲክ ኔቶ ክምሰል ህድገያ ልትሸረሕ። እለ እትፋቅየት ትትባጻሕ ለህሌት ደማነት ሰፈር እብ በሐር ጸላም ለልትሐረከ መራክብ ድወል ምውዳቅ ጸሓይ እግል ትትአከድ ለአመመት ክምሰልታ ሰብ ሰልጠት ሰለስ ለደውለት ለአፍህሞ። ምናተ ሩስያ ሐቆለ ዩክሬን እተ ማይ እተ ልትሐረክ መራክብ ለወዴቱ ህጁማት፣ ሚሳይል ወሰዋጌን ለአለበን ጣይራት፣ ዲብ ሚናት ወብንየት ተሕትየት መዋሰላት በሐር ዩክሬን ህጁማት ትወዴ ክምሰል ጸንሐት ልትአመር። እብለ ህዬ፣ ፍንጌ ትርክ፣ ሩማንያ ወቡልጋርያ ለትባጽሐት እትፋቅየት ሐርብ ዩክሬን እግል ለአክትም ለባቱ በክት ሑድ ክምሰልቱ ለመንጠቀት ምን ቅሩብ ለደሉ ለአፍህሞ። ጅምሁርየት ቻይና ዲብ መትሞጣዕ እብ ብሕታ ለልትመለካ ሳተላይት ለትከድም ሮኬት ክምሰል ፌተተት አትአመረት። እት መርከዝ ሳተላይት ሮኬት ዲባ ገብአት ጀርቤ፣ እብ ሽርከት ብሕታ፣ በህለት ሸሪከት ብሕታ ወቴክኖሎጂ ፍዳ ለትጠወረያ ሰለስ ሳተላይት ዲባ ትየማመያ እተ ደረጀት ድዋር ምድር ክምሰል በጽሐ እሙር ህላ። እምበል እሊ፣ ለገብአት ጀርቤ ምነ እት በሐር ለህለ መርከዝ ሰበት ተ፣ ዲብ አከዶት ደማነት ወሰፈር ሰኒ ዶር ክምሰል በ ህዬ ተአመረ። ጅምሁርየት ቻይና፣ እስክ ሰነት 2030፣ ዲብ ዐቦት ቴክኖሎጂ ፍዳ፣ ዲብ አወለይት ደረጀት እግል ትትረተብ ለህለ በክት ዐቢ ክምሰልቱ ሰብ መቅደረት ለመጃል ለሐብሮ። ዲብ ሞስኮ፣ ሩስያ፣ እብ አትላስ ቅርሲ በህለት፣ ዲብ አትላስ እበ ቅርሲስ ወራታት ሚልዮን ቅርሲስ፣ ዐፎን፣ ለአተላለ ለሀለ ቅርሲስ ክምሰል ሳደፋ ልትሸረሕ ሀለ። እተ ባካት አስክ 12 ዲግሪ ሰንቲግሬድ ምን ተሐት ባሕ ለትባጽሐት ሓለት ጀው ብርድት ክምሰል ህሌት ተቃሪር ሜትሮሎጂ ዲብ ለሐብር፣ ክጡጥ መዋሰላት ባቡር ምድር፣ ጽርግያታት ወሰፈር ጥያራት ወብዕድ አስክ እላ መታክል ክምሰል ሳደፈዩ አፍሀመው። እዳረት መዲነት ሞስኮ መሻክል ቅርሲስ ዲብ መዋጥኒን እግል ተቅልል ውሕዳት ደሐን መደንየት ክምሰል አትፈረረት ውድሕት ህሌት። ዲብ መአንበት ናይ እሊ ወርሕ ዲብ መዲነት ሞስኮ ለብእቱ ድዋራት ሩስያ ብዙሕ ሐቆ ሰነት 1950ት ዲብ እሊ ወርሕ ለትረኤት ለትደሀረት ደረጀት ሐፋነት 10 ዲግሪ ሰንቲግሬድ ምን ተሐት ባሕ ክምሰል ሰጀለት ልትዘከር። ለሓለት ጀው ዲበ መጽአ ምዒላትመ እግል ተአተላሌ ክምሰል ቀድር ለልሐብር አዋይን ሰበት ሀለ፣ መሻክለ እግል ሊዚድ ክምሰል ቀድር ሰብ መቅደረት ሜትሮሎጂ ለሐዝሮ ህለው። ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። በዐል ሰልጠት ዕጨይ ወሐይዋናት አቅሊም ግብለት ዲብ ሰነት 2023 ክምሰል ተዐወተ ሸርሐ። ስካን እዳረት ደዋይሕ ቡሹከ እግል ሕፍዘት ማይ ወትርበት ኬዋ ወዱ ህለው። እት ምዴርየት ሰነይ ለህለ መክተብ ክልኩል ብቅል ወሐይዋናት መራቀበት ወዴ ህለ። ትርክ፣ ሩማንያ ወቡልጋርያ ማየን እግል ልዕቀባ ክምሰል ሸቅያ አተፈቀያ። ጅምሁርየት ቻይና ሮኬት ክምሰል ፌተተት አትአመረት። ወዲብ አክር፣ ዲብ ሞስኮ እበ አተላለ ቅርሲስ ወራታት መላይን አንፋር መታክል ሳድፉ ሀለ። ከገድም ሓይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልነ አክባር ዲቡ ልታም ሀላ።